ܫܠܡܐ ܥܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܛܠܢ ܠܕܪܫܐ ܪܒܝܥܝܐ ܡܢ ܦܣܘܩܐ ܚܡܝܫܝܐ، ܙܘܕܐ ܡܢ ܥܘܦܦܐ. ܠܐܟܐ ܫܩܠ ܠܢ ܥܘܦܦܐ ܓܘ ܕܗܘ ܦܣܘܩܐ، ܠܐܟܐ ܕܪܫܐ ܕܐܪܒܥܐ ܒܣ ܒܬܢܚ ܠܗ، ܒܫܪܚ ܕܘܪܫܐ ܒܘܫ ܪܒܐ. ܒܣ ܛܘܦܣܐ ܒܫܪܚ ܡܘܐ ܡܠܘܐܐ ܘܐܢܐ ܐܚܪܢܐ ܟܠܝܗܝ ܐܚܬܘܢ ܒܫܪܝܬܘܢ ܠܗ ܓܘ ܕܘܪܫܐ ܗܪ ܡܐܟ ܕܐܘܐ ܛܘܦܣܐ، ܡܐܟ ܕܐܢܐ ܡܠܘܐܐ ܕܥܒܝܪܗ ܒܫܪܚ ܠܗ. ܐܝܬܠܝ ܛܘܦܣܐ، ܐܝܬܠܗ ܡܝܩܪܐ ܝܘܣܦ ܕܘܟܢܐ ܕܡܙܒܢܬܐ ܕܛܐܠܝܬ̈ܐ ܕܫܒܪ̈ܐ. ܙܘܒܢܗ ܓܘ ܝܪܚܐ ܥܒܝܪܐ 23 ܛܐܠܝܬ̈ܐ ܒܛܝܡܐ ܕ7625 ܕܝܢܪ̈ܐ ܠܟܠ ܛܐܠܬܐ. ܟܡܐ ܕܝܢܪ̈ܐ ܫܩܠ ܠܗ ܡܝܩܪܐ ܝܘܣܦ ܛܝܡܐ ܕܐܢܐ ܛܐܠܝܬ̈ܐ؟ ܡܙܘܒܢܗ ܝܘܣܦ ܐܝܬ ܗܘܐ ܠܗ ܕܘܟܢܐ ܕألعاب، ܡܙܘܒܢܗ ܓܘ ܝܪܚܐ ܕܥܒܝܪܗ 23 ܛܐܠܝܬ̈ܐ. ܟܠ ܛܐܠܬܐ 7625 ܝܠܗ، ܝܥܢܝ ܒܫܘܝܘܬܐ ܝܠܗ ܛܝܡܐ ܕܟܠܝܗܝ، ܡܐ ܒܬ ܥܒܕܢ ܥܘܦܦܐ ܬܕ ܝܕܥܢ ܛܝܡܐ ܕܟܠܝܗܝ ܟܡܐ ܝܠܗ. ܒܬ ܥܒܕܢ 23 ܒܝܕ 7625، ܡܢܝܢܐ ܙܥܘܪܐ ܒܟܬܒܢ ܠܬܚܬ، ܡܢܝܢܐ ܓܘܪܐ ܠܥܠ ܒܬ ܥܒܕܢ ܥܘܦܦܐ. 3 ܒܝܕ 5، 15، 5 ܘ1 ܒܐܝܕܐ. 3 ܒܝܕ 2، 6 ܘ1، 7. 3 ܒܝܕ 6، 18، 8 ܘ1 ܒܐܝܕܐ، ܘ3 ܒܝܕ 7، 21 ܘ1 ܒܐܝܕܐ، 22 ܦܝܫܐ. ܪܝܙܐ ܩܕܡܝܐ ܦܪܩ ܠܝ، ܒܨܠܝܢ ܪܝܙܐ ܬܪܝ، 2 ܒܝܕ 5، 10. ܪܝܙܐ ܬܪܝ ܠܐ ܢܫܚ، ܩܡ ܕܡܫܪܚ ܡܬܚ ܣܝܦܪ ܒܝܕܥܝܐ. 2 ܒܝܕ 5، 10، ܣܝܦܪ ܘ1 ܒܐܝܕܐ ܪܫ ܬܪܝ. 2 ܒܝܕ 2، 4 ܘ1 ܒܐܝܕܐ، 5. 2 ܒܝܕ 6، 12، 2 ܘ1 ܒܐܝܕܐ. ܘ2 ܒܝܕ 7، 14 ܘ1 ܒܐܝܕܐ، 15. ܕܝܐ ܒܬ ܥܒܕܢ ܟܘܢܫܐ ܬܪܝ، 5 ܝܬܪ ܣܝܦܪ 5، 7 ܝܬܪ ܣܝܦܪ 7، 8 ܝܬܪ 5، 13، 3 ܘ1 ܒܐܝܕܐ. 2 ܝܬܪ 2، 4 ܘ1 ܒܐܝܕܐ، 5. 5 ܝܬܪ 2، 7 ܘ1 ܒܨܠܝܐ. ܡܐܟ ܕܝܘܚ ܚܙܝܐ، ܡܐܟ ܕܗܝ ܐܘܪܚܐ ܕܥܒܝܪܗ ܘܚܫܪܐ ܝܠܗ، ܡܐܟ ܕܫܩܠ ܠܢ ܓܘ ܕܐܘܐ ܦܣܘܩܐ، ܕܘܪܫܐ ܗܪ ܢܦܣ ܕܐܘܪܚܐ ܟܠܢ ܒܫܪܚ ܠܗ. ܘܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ ܠܐ ܫܩܠܚ ܠܗ. ܚܪܫܐ ܒܬ ܐܙܠܚ ܠܦܣܘܩܐ ܫܬܝܬܝܐ. ܡܛܐ ܠܢ ܠܦܣܘܩܐ ܫܬܝܬܝܐ، ܦܠܝܓܘܬܐ ܓܘ ܡܢܝܢܐ ܡܢ ܚܕ ܪܩܡܐ. ܕܐܟܝ ܒܬ ܥܒܕܚ ܦܠܚ ܓܘ ܡܢܝܢܐ ܡܢ ܚܕ ܪܩܡܐ؟ ܫܩܠܚ ܛܘܦܣܐ. ܢܘܦܩ ܠܗ ܦܠܚܐ ܡܢ ܟܘܠܦܬܐ ܕܟܬܝܬܐ 49 ܒܥ̈ܐ ܘܩܡ ܦܠܓܐ ܠܗ ܒܫܘܝܘܬܐ ܥܠ ܬܠܬܐ ܣܠ̈ܐ. ܟܡܐ ܒܥ̈ܐ ܡܘܬܒ ܠܗ ܓܘ ܟܠ ܣܠܬܐ؟ ܟܡܐ ܒܥ̈ܐ ܦܝܫ ܠܗ ܠܒܕܪ ܣܠܬܐ؟ ܦܠܚܐ ܡܦܘܠܛ ܠܗ 49 ܒܥ̈ܐ ܡܢ ܟܘܠܦܬܐ ܕܟܬܝܬܐ، ܐܝ ܕܘܟܐ ܕܝܗܝ ܟܬܝܬܐ ܓܘܗ، ܘܩܡ ܦܠܐ ܠܗ ܠܬܠܬܐ ܣܠ̈ܐ. ܐܢܐ 49 ܒܥ̈ܐ ܩܡ ܦܠܐ ܠܗ ܠܬܠܬܐ ܣܠ̈ܐ. ܐܟܐ ܝܠܗ ܒܐܡܪܐ ܓܘ ܟܠ ܣܠܐ ܟܡܐ ܐܟܐ ܡܦܘܠܐ ܒܫܘܝܘܬܐ، ܒܣ ܐܟܐ ܠܐ ܝܠܗ ܒܐܡܪܐ ܠܢ ܟܠܝܗܝ ܟܡܐ ܝܠܗ، ܠܐ ܥܒܕܚ ܒܝܬ، ܗܘ ܒܐܡܪܐ ܓܘ ܟܠ ܣܠܐ ܟܡܐ ܐܝܬ ܗܘܐ. ܐܟܐ ܒܬ ܥܒܕܚ ܦܠܚ. 49 ܡܦܠܢܐ ܪܫ ܬܠܬܐ. ܘܐܟܐ ܗܘ ܛܠܝܒܐ ܡܢܢ ܘܡܒܩܘܪܐ ܠܢ ܦܝܫܝ ܚܕܟܡܐ ܒܥ̈ܐ ܒܪܝܐ ܕܣܠܬܐ ܝܢ ܠܐ. ܓܪܓ ܫܪܚ ܠܗ ܦܠܚ ܬܕ ܝܕܥܚ ܦܝܫܝ ܝܢ ܠܐ. ܟܬܒܢ 49 ܦܠܚ ܬܠܬܐ ܝܢ ܒܐܝܐ ܨܘܪܬܐ ܟܬܒܚ ܠܗ ܦܠܚ. ܐܢܐ ܬܪܝ ܐܘܪ̈ܚܬܐ ܕܪܣܬܝ ܝܠܗ ܬܐ ܟܬܒܬܐ ܕܦܠܝܓܘܬܐ. ܐܝܬܠܝ ܪܒܐ ܐܘܪ̈ܚܬܐ ܕܫܪܝܢ ܦܠܚ. ܚܕ ܡܢܝܗܝ ܒܪܫܡܢ ܥܣܪܬܐ ܘܚܕܢܝܐ. 49 ܕܐܟܝ ܒܪܫܡܢܐ؟ ܐܪܒܥܐ ܥܣܪܬܐ ܘܟܡܐ؟ ܬܫܥܐ ܚܕܢܝܐ. ܐܪܒܥܐ ܥܣܪܬܐ ܒܪܫܡܢܐ ܘܬܫܥܐ ܚܕܢܝܐ ܙܥܘܪ̈ܐ. ܠܟܡܐ ܝܢ ܡܦܠܘܠܐ؟ ܠܬܠܬܐ ܟܢܘܫܝܬܐ. ܒܪܫܡܢ ܬܠܬܐ ܟܢܘܫܝܬܐ. ܐܝܬܠܝ ܚܕ، ܬܪܝ، ܬܠܬܐ ܥܣܪܬܐ، ܟܠ ܚܕ ܒܕܪܝܢܐ ܚܕ ܡܢܗ دوائر. ܐܝܐ 10 ܘܐܝܐ 10 ܘܐܝܐ 10. ܐܢܐ ܬܠܬܐ ܥܣܪܬܐ ܚܫܠܗܝ. ܘܐܢܐ ܕܝܠܗ ܦܝܫܐ ܫܪܝܢܐ ܐܝܐ 10. ܐܝܐ 10 ܐܢ ܫܪܝܢܐ ܦܝܫܐ 10 ܚܕܢܝܐ ܝܠܗ. ܘܐܝܬܠܝ ܐܦ ܐܢܐ ܬܫܥܐ ܠܐܟܐ، ܝܥܢܝ ܐܝܬܠܝ 19 ܚܕܢܝܐ ܠܐܟܐ. ܐܢܐ 19 ܡܦܠܢܐ ܒܫܘܝܘܬܐ ܓܘ ܕܐܢܐ ܚܘܕܪ̈ܐ ܒܪܝܙܐ ܡܦܠܢܐ، ܟܠܝܗܝ ܡܦܠܢܐ. ܒܚܙܝܢ ܓܘ ܟܠ ܚܕ ܚܘܕܪܐ ܟܡܐ ܡܢܝܢܐ ܦܝܫܠܗ. ܐܝܬܠܝ ܚܕ ܥܣܪܐ ܘܟܡܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ ܚܕܢܝܐ. ܚܕ ܥܣܪܐ ܘܐܫܬܐ ܚܕܢܝܐ. ܝܥܢܝ ܐܝܬܠܝ 16 ܓܘ ܟܠ ܣܠܬܐ ܡܢ ܕܐܢܐ ܣܠ̈ܐ. ܚܕ ܒܝܬܐ ܦܝܫܐ ܒܪܝܐ ܕܣܠܬܐ. ܐܝܬܠܝ ܐܘܪܚܐ ܬܪܝܢܬܐ ܠܫܪܝܐ ܕܐܘܐ ܛܘܦܣܐ. ܐܝܬܠܝ ܛܘܦܣܐ ܬܪܝ، 49 ܕܐܟܝ ܡܦܠܢܐ ܪܫ ܬܠܬܐ ܒܐܘܪܚܐ ܕܦܠܝܓܘܬܐ ܪܚܬܐ. ܡܫܪܝܢ 49 ܒܟܬܒܢܐ ܓܘܝܐ، ܘܐܝ ܪܩܡ ܕܝܘܚ ܥܒܕܐ ܦܠܚ ܪܫ ܕܝܗ ܒܟܬܒܚ ܠܒܪܝܐ ܕܦܠܚ. ܡܫܪܚ ܡܢܝܢܐ ܦܠܚ ܡܢܝܢܐ، ܡܢܝܢܐ ܩܕܡܝܐ ܦܠܚ ܡܢܝܢܐ ܩܕܡܝܐ. ܐܪܒܥܐ ܦܠܚ ܬܠܬܐ، ܝܥܢܝ ܓܘ ܐܪܒܥܐ ܟܡܐ ܬܠܬܐ ܐܝܬ ܓܘܗ؟ ܚܕ ܬܠܬܐ ܐܝܬ ܓܘܗ، ܒܟܬܒܢܐ ܠܥܠ ܐܝܐ ܚܕ ܬܠܬܐ. ܐܝܓܗ ܕܥܒܕܢ ܦܠܚ ܐܘܐ ܦܠܛܐ ܕܦܠܝܓܘܬܐ ܒܟܬܒܚ ܠܥܠ. ܘܠܐܟܐ ܒܝܢ ܕܐܢܐ ܘܕܐܢܐ ܝܥܒܕܚ ܒܝܬ، ܘܡܢܝܢܐ ܕܐܠܬܚܬ ܟܬܒܚ ܠܗ ܟܠܗ ܝܥܒܕܚ ܒܨܪ ܒܝܢܬܝܗܝ. ܕܝܗ ܒܚܙܚ ܕܐܟܝ. ܩܕܡܝܐ ܡܠܐ ܐܡܪܝ 4 ܦܠܚ 3، ܠܐܟܐ ܦܠܚ ܝܥܒܕܚ. 4 ܦܠܚ 3 ܟܡܐ؟ 4 ܟܡܐ 3 ܐܝܬ ܓܘܗ؟ 1، 1 ܒܟܬܒܢܗ ܠܥܠ. ܒܝܢ ܕܐܢܐ ܘܕܐܢܐ ܡܢܝܢܐ ܕܐܟܐ ܝܗܘܐ ܥܘܦܦܐ، ܝܥܢܝ ܒܬ ܐܡܪܢ 1 ܒ3. 1 ܒ3 ܟܡܐ ܝܠܗ؟ 3، ܒܟܬܒܢܗ ܠܬܚܬ ܒܓܪܫܢ ܚܛܐ. ܟܬܒܢܗ ܚܕ ܡܢܝܢܐ ܩܕܡܝܐ. ܐܝܢܝ ܢܘܬܐ ܦܠܚ 4، ܝܥܢܝ 4 ܘ3، ܠܐܟܐ ܒܬ ܥܒܕܚ ܒܨܪ ܠܬܚܬ. 4 ܒܨܪ 3 ܟܡܐ؟ 1. ܘ9 ܒܨܠܝܐ. ܐܝܐ ܠܐ ܝܘܚ ܥܒܝܕܐ ܠܗ ܦܠܚ، ܠܐ ܝܘܚ ܥܒܝܕܐ ܒܗ ܟܘ ܡܢܕܝ، ܡܨܠܚ ܠܗ. ܕܝܗ ܐܝܬ ܠܝ 19 ܚܕܐ ܓܗܐ ܐܚܪܬܐ ܦܠܚ 3. 19 ܟܡܐ 3 ܐܝܬ ܓܘܗ؟ 6. 6 ܒܟܬܒܚ ܠܗ ܠܥܠ. ܐܟܐ ܝܘܚ ܡܪܐ ܝܘܚ ܥܒܕܐ ܥܘܦܦܐ. 6 ܒܬ ܥܒܕܢܗ ܒ3، ܟܡܐ ܦܝܫܐ؟ 6 ܒ3 ܟܡܐ ܝܠܗ؟ 18. ܒܟܬܒܢܗ ܠܬܚܬ ܚܕ 19 ܘܐܟܐ ܗܪ ܒܨܪ ܒܬ ܥܒܕܚ. 9 ܒܨܪ 8 1، ܘ1 ܒܨܪ 1 0. ܝܥܢܝ ܟܡܐ ܝܠܗ ܙܝܕܐ؟ ܚܕ ܒܝܬܐ. ܘܓܘ ܟܠ ܣܠܐ ܟܡܐ ܒܝܬܐ ܐܝܬ؟ 16، ܢܦܣ ܕܦܘܢܝܐ ܕܐܝܐ ܦܠܛ ܠܗ. ܫܪܚ ܠܗ ܒܐܝܐ ܐܘܪܚܐ ܝܢ ܒܐܝܐ ܐܘܪܚܐ؟ ܬܪܝܢܬܝܗܝ ܕܪܣܬ ܝܠܗܝ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 103، ܡܫܪܚ ܡܢ ܫܘܐܠܐ ܬܪܝܢܐ. 58 ܦܠܚ 4. ܡܐܟ ܕܐܡܝܪܝ ܛܠܝܟܘܢ ܝܡܨܚ 58 ܪܫܡܢܗ ܥܣܪ̈ܬܐ ܚܕܢܝܐ، 5 ܥܣܪ̈ܬܐ ܘ8 ܚܕܢܝܐ، ܡܦܠܢܗ ܠܐܪܒܥܐ ܟܢܘܫܝܬ̈ܐ، ܘܡܓܪܒܚ ܪܣܡܚ ܠܗܝ. ܐܝܐ ܚܕܐ ܐܘܪܚܐ. ܐܘܪܚܐ ܬܪܝ ܒܐܘܪܚܐ ܕܦܠܝܓܘܬܐ ܪܚܬܐ. ܡܫܪܝܢ 5 ܦܠܚ 4 ܩܕܡܝܐ. 5 ܟܡܐ 4 ܐܝܬ ܓܘܗ؟ ܚܕ 4 ܐܝܬ ܓܘܗ. ܒܟܬܒܢܗ ܠܥܠ، ܐܟܐ ܥܘܦܦܐ ܝܥܒܕܚ. 1 ܒܝܬ 4 ܟܡܐ؟ 4. ܒܟܬܒܢܗ ܚܕ 5. ܒܓܪܫܢ ܚܛܐ. 5 ܒܨܪ 4 1، ܘ8 ܠܐ ܢܘܬ ܠܗ ܦܠܚ، ܡܨܠܢܗ. ܦܝܫܠܗ ܠܐܟܐ ܟܡܐ؟ 18. 18 ܡܦܠܢܗ ܠ4. 18 ܟܡܐ 4 ܐܝܬ ܓܘܗ؟ ܐܪܒܥܐ ܐܪܒܥܬ̈ܐ. ܘ4 ܒܝܬ 4 ܟܡܐ ܝܠܗ؟ ܕܝܗ ܒܬ ܥܒܕܚ ܒܝܬ. 4 ܒܝܬ 4 ܟܡܐ ܝܠܗ؟ 16. ܒܟܬܒܢܗ ܚܕ 18. ܠܐܟܐ ܝܘܚ ܡܪܐ ܒܘܨܪܐ ܒܬ ܥܒܕܚ. ܒܟܬܒܢ ܒܨܪ ܒܓܪܫܢ ܚܛܐ. 8 ܒܨܪ 6 2، ܘ1 ܒܨܪ 1 0. ܝܥܢܝ ܟܡܐ ܝܠܗ ܦܠܛܐ؟ 14 ܘܦܝܫܢ̈ܐ ܬܪܝ. ܠܐܟܐ ܐܢ ܒܥܝܢ ܥܒܕܢ ܫܪܪܬܐ ܦܘܢܝܐ ܕܝܝ ܬܪܝܨܐ ܝܠܗ، ܝܥܢܝ ܕܪܣܬ ܝܢ ܚܠܬ ܠܗ ܝܢ ܠܐ، ܐܢܐ ܬܪܝ ܡܢܝܢ̈ܐ ܒܬ ܥܒܕܢܗ ܒܝܬ. ܐܢ 4 ܥܒܕܢܗ ܒܝܬ 14 ܦܠܛܐ 56، ܘܐܢܐ ܡܙܝܕܢܗ ܦܪܝܫܐ، ܐܢܐ ܦܝܫܢ̈ܐ ܕܝܠܗ ܠܬܚܬ، 56 ܘܬܪܝ ܐܚܪ̈ܢܐ 57، 58 ܦܝܫܐ. ܝܥܢܝ ܗܘܠܗ ܦܠܛܐ ܗܘ ܡܢܝܢܐ ܕܝܝ ܕܝܢܘܬܐ ܦܠܚ، ܝܥܢܝ ܕܪܣܬ ܝܢ ܫܪܝܬܐ ܠܗ. ܫܪܚ ܫܘܐܠ ܬܠܬܐ، 65 ܦܠܚ 3. ܐܡܝܪܢ ܝܢ ܒܐܘܪܚܐ ܕܪܘܫܡܐ ܡܦܠܚ ܠܗ ܠܟܢܘܫܝܬ̈ܐ، ܝܢ ܒܐܘܪܚܐ ܕܦܠܝܓܘܬܐ ܪܚܬܐ ܒܫܪܝܢܗ. ܐܢ ܫܪܝܢܗ ܒܐܘܪܚܐ ܕܦܠܝܓܘܬܐ ܪܚܬܐ، 65 ܦܠܚ 3، ܡܫܪܝܢ ܡܢܝܢܐ ܩܕܡܝܐ ܦܠܚ ܡܢܝܢܐ ܩܕܡܝܐ. 6 ܦܠܚ 3، 6 ܟܡܐ 3 ܐܝܬ ܓܘܗ ܕܝܗ؟ ܬܪܝ. ܐܟܐ ܥܘܦܦܐ ܒܬ ܥܒܕܢ. 2 ܒܝܬ 3 ܦܠܛܐ 6، ܒܟܬܒܢܗ ܚܕ 6 ܘܒܓܪܫܢ ܚܛܐ. 6 ܒܨܪ 6 ܦܝܫܐ 0، ܘܐܝܐ 5 ܨܠܝܐ. ܕܝܗ ܐܝܬ ܠܝ 5 ܦܠܚ 3، 5 ܟܡܐ 3 ܐܝܬ ܓܘܗ؟ ܚܕ. ܚܕ ܐܝܟܐ ܒܟܬܒܢܗ؟ ܠܥܠ. ܐܟܐ ܐܡܝܪܢ ܡܐ ܐܝܬ ܠܝ ܒܝܬ. 1 ܒܝܬ 3، 3، ܒܨܠܝܐ ܚܕ 5 ܘܒܬ ܥܒܕܚ ܒܨܪ. 5 ܒܨܪ 3 ܟܡܐ ܝܠܗ؟ 2. ܕܐܟܝ ܒܫܪܪܢ ܡܢ ܦܘܢܝܐ ܕܝܝ؟ 21 ܐܢ ܥܒܕܢܗ ܒܝܬ 3 ܟܡܐ ܦܠܛܐ؟ 63. ܘܟܡܐ ܐܝܬ ܠܝ ܦܝܫܢ̈ܐ؟ ܬܪܝ ܦܝܫܢ̈ܐ. 63 ܘܬܪܝ ܐܚܪ̈ܢܐ، 64، 65. ܗܘܠܗ ܐܝܬ ܠܝ 65 ܓܘ ܫܘܐܠܐ، ܝܥܢܝ ܕܪܣܬ ܝܢ ܚܠܬ ܠܗ ܦܠܝܓܘܬܐ ܕܝܝ. ܘܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗܝ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܡܠܘܐܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܡܠܘܐܐ ܬܪܝܢܐ ܡܢ ܕܐܘܐ ܦܣܘܩܐ، ܚܘܫܒܢܐ ܪܢܝܝܐ. ܕܐܟܝ ܫܪܚ ܠܗ ܦܠܝܓܘܬܐ ܒܐܘܪܚܐ ܕܚܘܫܒܢܐ ܪܢܝܝܐ. ܫܩܠܚ ܛܘܦܣܐ، ܦܘܠܓ ܠܗ ܚܕ ܡܢ ܕܘܟܢ̈ܐ ܕܕܪܫܘܬܐ 1800 ܙܚܦܢܝܬ̈ܐ ܒܫܘܝܘܬܐ ܥܠ ܬܠܬܐ ܦܥܘ̈ܐ. ܟܡܐ ܙܚܦܢܝܬ̈ܐ ܝܗܘܐ ܣܗܡܐ ܕܟܠ ܦܥܘܐ؟ ܝܥܢܝ، ܡܦܘܠܐ ܠܗܝ ܕܘܟܢ̈ܐ ܕܕܪܫܘܬܐ ܐܢܐ ܙܚܦܢܝܬ̈ܐ، ܐܢܐ ܝܡܪܚ ܠܗ ܙܚܦܢܝܬ̈ܐ. ܟܡܐ ܙܚܦܢܝܬ̈ܐ ܡܦܘܠܐ ܠܗ؟ 1800 ܒܫܘܝܘܬܐ ܠܬܠܬܐ ܦܥܘ̈ܐ. ܟܠ ܦܥܘܐ ܟܡܐ ܫܩܠ ܠܗ، ܝܥܢܝ ܝܘܚ ܒܐܡܪܐ ܟܠ ܚܕ ܡܢܝܗܝ ܟܡܐ ܫܩܠ ܠܗ، ܠܐ ܝܘܚ ܒܐܡܪܐ ܟܠܝܗܝ ܟܡܐ ܦܝܫܝ، ܝܥܢܝ ܠܐܟܐ ܒܬ ܥܒܕܚ ܦܠܚ. 1800 ܦܠܚ ܬܠܬܐ. 1800 ܕܐܟܝ ܒܬ ܥܒܕܢ ܦܠܚ ܬܠܬܐ؟ ܠܐܟܐ ܚܙܚ ܬܙܐ ܒܗܘ ܡܢܝܢܐ ܐܝܬ ܠܝ ܣܝܦܪܐ ܓܘܗ. ܓܘ ܦܠܚ ܝܢ ܓܘ ܒܝܬ ܐܝܓܗ ܕܗܘܐ ܠܝ ܣܝܦܪܐ ܓܘ ܡܢܝܢܐ، ܦܠܝܓܘܬܐ ܐܦ ܥܘܦܦܐ ܝܢ ܒܕܠܐ. ܠܐܟܐ ܕܐܟܝ ܒܬ ܥܒܕܢ ܦܠܚ؟ ܐܢ ܗܘܝ ܣܝܦܪܐ ܓܘ ܡܢܝܢܐ ܣܢܝܝ ܝܠܗ. ܩܕܡܝܐ ܡܓܪܒܢ ܥܒܕܢ ܡܢܝܢܐ ܦܠܚ ܡܢܝܢܐ ܘܣܝܦܪܐ ܡܨܠܢܝܗܝ. ܚܕ ܦܠܚ ܬܠܬܐ ܟܡܐ ܝܠܗ؟ ܠܐ ܒܪܝܐ، ܚܕ ܒܘܫ ܝܠܗ ܙܥܘܪܬܐ ܡܢ ܬܠܬܐ، ܠܐ ܒܪܝܐ ܐܡܪܢ ܚܕ ܦܠܚ ܬܠܬܐ. ܒܐܡܪܚ 18 ܦܠܚ ܬܠܬܐ. 18 ܟܡܐ ܬܠܬܐ ܐܝܬ ܓܘܗ؟ ܐܫܬܐ. ܝܥܢܝ ܦܝܫܐ ܐܫܬܐ. ܘܟܡܐ ܣܝܦܪ̈ܐ ܐܝܬܠܝ؟ ܬܪܝ ܣܝܦܪ̈ܐ ܐܚܪ̈ܢܐ ܡܨܠܢܝܗܝ. ܝܥܢܝ 1800 ܦܠܚ ܬܠܬܐ ܦܝܫܐ 600. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܙܘܕܐ ܡܢ ܛܘܦܣ̈ܐ، ܛܘܦܣܐ ܐܠܦ، 72 ܦܠܚ ܬܫܥܐ ܟܡܐ ܝܠܗ؟ 72 ܦܠܚ ܬܫܥܐ ܬܡܢܝܐ ܝܠܗ، ܣܒܒ ܬܡܢܝܐ ܒܝܕ ܬܫܥܐ ܟܡܐ ܝܠܗ؟ 72. 720 ܦܠܚ ܬܫܥܐ ܟܡܐ ܝܠܗ؟ ܗܪ ܩܕܡܝܐ 72 ܒܬ ܥܒܕܚ ܦܠܚ ܬܫܥܐ، ܣܒܒ ܫܒܥܐ ܦܠܚ ܬܫܥܐ ܠܐ ܒܪܝܐ، 72 ܦܠܚ ܬܫܥܐ ܒܫܩܠܢ ܟܡܐ؟ ܦܝܫܐ ܬܡܢܝܐ ܘܣܝܦܪ ܒܨܠܝܐ. ܐܦ ܠܐܟܐ ܢܦܣ ܕܡܢܝܢܐ ܝܠܗ، 72 ܦܠܚ ܬܫܥܐ ܦܝܫܐ ܬܡܢܝܐ ܘܬܪܝ ܣܝܦܪ̈ܐ ܒܨܠܝ. ܛܘܦܣܐ ܒܝܬ، ܐܝܬܠܝ ܐܢ ܐܡܪܢ ܐܪܒܥܐ ܦܠܚ ܬܡܢܝܐ ܟܐ ܒܪܝܐ؟ ܠܐ ܒܪܝܐ، ܐܪܒܥܐ ܒܘܫ ܝܠܗ ܙܥܘܪܬܐ ܡܢ ܬܡܢܝܐ، ܒܫܩܠܢ 40 ܟܠܗ. 40 ܦܠܚ ܬܡܢܝܐ ܟܡܐ؟ ܚܡܫܐ، ܣܒܒ ܚܡܫܐ ܒܝܕ ܬܡܢܝܐ 40 ܝܠܗ، ܡܢ ܣܘܪܓܕܐ ܕܥܘܦܦܐ ܡܦܠܛܚ ܠܗܝ ܟܠܝܗܝ. ܕܝܗ ܒܬ ܐܬܝܢ ܪܙܐ ܬܪܝ ܐܦܝ ܒܬ ܐܡܪܢ 40 ܦܠܚ ܬܡܢܝܐ ܟܡܐ ܦܝܫܐ؟ ܚܡܫܐ. ܘܟܡܐ ܣܝܦܪ ܦܝܫܐ ܠܝ ܬܡܐ؟ ܒܣ ܚܕ ܣܝܦܪ. ܐܟܐ 40 ܐܢ ܥܒܕܢ ܦܠܚ ܬܡܢܝܐ ܦܝܫܐ ܚܡܫܐ، ܘܟܡܐ ܣܝܦܪ̈ܐ ܦܝܫܝ ܠܝ ܬܡܐ؟ ܬܪܝ ܣܝܦܪ̈ܐ ܡܨܠܢܝܗܝ. ܫܪܚ ܚܕܟܡܐ ܕܘܪܫܐ ܕܕܐܘܐ ܡܠܘܐܐ. ܫܘܐܠܐ ܩܕܡܝܐ، ܟܡܐ ܝܠܗ ܡܢܝܢܐ ܕܣܝܦܪ̈ܐ ܓܘ ܦܠܛܐ ܕܦܠܝܓܘܬܐ ܕ72000 ܦܠܚ ܬܫܥܐ ܘ40000 ܦܠܚ ܬܡܢܝܐ؟ ܟܡܐ ܣܝܦܪ̈ܐ ܒܦܠܛܝ ܐܝܓܗ ܕܥܒܕܚ ܦܠܚ؟ ܕܝܗ ܒܚܙܚ. ܟܐ ܒܪܝܐ ܐܡܪܢ ܫܒܥܐ ܦܠܚ ܬܫܥܐ؟ ܠܐ ܒܪܝܐ، ܫܒܥܐ ܒܘܫ ܝܠܗ ܙܥܘܪܬܐ ܡܢ ܬܫܥܐ، ܝܥܢܝ 72 ܒܬ ܥܒܕܢ ܦܠܚ ܬܫܥܐ. ܬܫܥܐ ܒܝܕ ܟܡܐ ܦܠܛܐ ܠܝ 72؟ ܬܫܥܐ ܒܝܕ ܬܡܢܝܐ. ܝܥܢܝ ܦܝܫ ܦܘܢܝܐ ܬܡܢܝܐ. ܘܟܡܐ ܣܝܦܪ̈ܐ ܒܨܠܝ؟ ܬܠܬܐ. ܝܥܢܝ ܓܘ ܕܐܘܐ ܡܢܝܢܐ ܟܡܐ ܣܝܦܪ̈ܐ ܒܨܠܝ ܠܝ؟ ܬܠܬܐ ܣܝܦܪ̈ܐ. ܓܘ ܕܐܘܐ ܡܢܝܢܐ ܒܚܙܚ ܟܡܐ ܣܝܦܪ̈ܐ ܒܨܠܝ. ܐܪܒܥܐ ܦܠܚ ܬܡܢܝܐ ܠܐ ܒܪܝܐ، ܒܘܫ ܙܥܘܪܬܐ ܝܠܗ. ܫܩܠܢ 40، 40 ܦܠܚ ܬܡܢܝܐ ܟܡܐ ܐܝܬ ܓܘܗ؟ ܚܡܫܐ. ܣܒܒ ܚܡܫܐ ܒܝܕ ܬܡܢܝܐ 40 ܝܠܗ، ܘܟܡܐ ܣܝܦܪ̈ܐ ܒܨܠܝ؟ ܬܠܬܐ. ܝܥܢܝ ܚܙܝܐ حسب ܚܕܟܡܐ ܓܗ̈ܐ ܣܝܦܪ ܝܘܚ ܡܦܠܘܚܐ ܠܗ ܓܘ ܦܠܚ، ܚܕܟܡܐ ܓܗ̈ܐ ܠܐ ܝܘܚ ܡܦܠܘܚܐ ܠܗ. ܫܪܚ ܫܘܐܠܐ ܕܐܠܬܚ. ܡܦܠܚ ܫܪܪܐ ܐܣܝܐ ܘܦܨܠܐ ܕܟܬܒܐ ܕܦܠܛܐ ܕܦܠܝܓܘܬܐ. ܡܦܠܚܚ ܠܗ ܐܢܐ ܫܪܪܐ ܕܥܠܠ ܩܡ ܫܪܚ ܠܗ ܓܘ ܕܐܢܐ ܕܘܪܫܐ. ܫܘܐܠܐ ܬܪܝ، 560 ܦܠܚ ܫܒܥܐ. ܩܕܡܝܐ ܒܬ ܐܡܪܢ ܚܡܫܐ ܦܠܚ ܫܒܥܐ ܟܐ ܒܪܝܐ؟ ܠܐ، ܒܘܫ ܙܥܘܪܬܐ ܝܠܗ. 56 ܦܠܚ ܫܒܥܐ ܒܬ ܥܒܕܢ. ܡܬܚܡܢܢ ܫܒܥܐ ܒܝܕ ܟܡܐ ܦܝܫܐ ܠܝ 56؟ ܫܒܥܐ ܒܝܕ ܬܡܢܝܐ، ܒܟܬܒܢ ܬܡܢܝܐ ܠܐܟܐ ܘܚܕ ܣܝܦܪ ܒܨܠܐ. ܐܦ ܠܐܟܐ نفس الشي، 56 ܦܠܚ ܫܒܥܐ ܟܡܐ ܝܠܗ؟ ܬܡܢܝܐ. ܘܟܡܐ ܣܝܦܪ̈ܐ؟ ܬܪܝ ܣܝܦܪ̈ܐ ܒܨܠܝ. ܫܘܐܠܐ ܬܠܬܐ، ܚܡܫܐ ܦܠܚ ܐܫܬܐ ܠܐ ܒܪܝܐ، ܒܘܫ ܝܠܗ ܙܥܘܪܬܐ. 54 ܦܠܚ ܐܫܬܐ. ܡܬܚܡܢܢ ܐܫܬܐ ܒܝܕ ܟܡܐ ܝܠܗ 54؟ ܐܫܬܐ ܒܝܕ ܬܫܥܐ، ܒܟܬܒܢ ܠܗ ܠܐܟܐ ܘܣܝܦܪ ܒܨܠܝܐ. ܐܠܬܚ نفس الشي، 54 ܦܠܚ ܐܫܬܐ ܦܝܫܐ ܬܫܥܐ، ܘܬܪܝ ܣܝܦܪ̈ܐ ܒܨܠܝ. ܫܘܐܠܐ ܕܐܪܒܥܐ، ܬܪܝ ܦܠܚ ܚܡܫܐ ܒܘܫ ܝܠܗ ܙܥܘܪܬܐ، ܠܐ ܒܪܝܐ، ܒܫܩܠܢ 20. 20 ܟܡܐ ܚܡܫܐ ܐܝܬ ܓܘܗ؟ ܐܪܒܥܐ، ܣܒܒ ܐܪܒܥܐ ܒܝܕ ܚܡܫܐ 20 ܝܠܗ، ܘܚܕ ܣܝܦܪ ܝܠܗ ܦܝܫܐ ܠܝ ܬܡܐ، ܡܨܠܢ ܠܗ. ܠܐܟܐ ܙܐ 20 ܦܠܚ ܚܡܫܐ ܟܡܐ؟ ܐܪܒܥܐ. ܘܟܡܐ ܣܝܦܪ̈ܐ ܒܙܝܕܝ؟ ܬܪܝ ܣܝܦܪ̈ܐ ܡܨܠܢܝܗܝ. ܗܕܟܐ ܒܫܪܚ ܠܗ ܟܠܝܗܝ ܕܘܪ̈ܫܐ ܕܝܢ ܕܐܘܐ ܡܠܘܐܐ. ܗܠ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܕܪܫܐ ܬܠܝܬܝܐ ܡܢ ܦܣܘܩܐ ܫܬܝܬܝܐ، ܟܘܡܡܐ ܕܦܠܛܐ ܕܦܠܝܓܘܬܐ. ܕܐܟܝ ܡܩܪܒܚ ܠܗ ܦܠܛܐ ܕܦܠܝܓܘܬܐ ܠܐܟܐ؟ ܫܩܠܚ ܛܘܦܣܐ، ܐܟܠ ܦܝܠܙ ܥܘܪܐ ܦܝܠܘ 528 ܟܝܠܘܓܪܡ ܡܢ ܡܐܟܘܠܬܐ ܒܫܒܘܥܐ. ܩܘܪܒܐ ܕܟܡܐ ܟܝܠܘܓܪܡ ܐܟܠ ܝܘܡܐܝܬ؟ ܠܐܟܐ ܗܘܠ ܒܐܡܪܐ ܝܐܟܠ ܦܝܠܙ ܥܘܪܐ ܟܡܐ؟ 528 ܟܠ ܝܘܡ. ܗܘܠ ܒܐܡܪܐ ܓܘ ܫܒܘܥܐ ܟܡܐ ܝܐܟܠ ܩܘܪܒܐܝܬ؟ ܐܢ ܐܡܪ ܩܘܪܒܐܝܬ ܝܥܢܝ ܒܕ ܥܒܕܢ ܡܩܪܒܬܐ ܕܦܠܚ، ܠܐ ܥܒܕܢ ܦܠܚ، ܡܩܪܒܬܐ ܕܦܠܚ ܒܕ ܥܒܕܢ. 528 ܦܠܚ ܫܒܥܐ ܡܩܪܒܢܐ. ܓܘ ܦܠܚ ܚܕܟܝ ܡܫܚܠܦܐ ܡܩܪܒܬܐ ܓܘ ܕܝܗ ܡܢ ܥܘܦܦܐ، ܠܐ ܝܠܗ نفس الشي. ܠܐܟܐ ܡܫܪܝܢ. ܩܕܡܝܐ ܒܬ ܐܡܪܢ ܚܡܫܐ ܦܠܚ ܫܒܥܐ ܟܐ ܒܪܝܐ؟ ܠܐ ܒܪܝܐ، ܚܡܫܐ ܒܘܫ ܝܠܗ ܙܥܘܪܬܐ ܡܢ ܫܒܥܐ. ܫܩܠܢ 52 ܦܠܚ ܫܒܥܐ. 52 ܦܠܚ ܫܒܥܐ، ܐܢܐ ܐܢ ܐܬܝܢ ܡܬܚܡܢܢ 52 ܠܝܬ ܓܘ ܣܘܪܓܕܐ ܕܥܘܦܦܐ ܕܫܒܥܐ، ܝܥܢܝ ܫܒܥܐ ܒܝܕ ܟܠ ܡܢܝܢܐ ܕܡܚܝܢܐ ܠܐ ܦܠܛܐ 52. ܐܢܐ ܠܐܟܐ ܡܘ ܒܕ ܥܒܕܢ؟ ܓܪܓ ܚܙܝܢ ܚܕ ܡܢܝܢܐ ܫܒܘܩ ܕܐܝܐ 52 ܕܦܠܛ ܠܝ ܓܘ ܣܘܪܓܕܐ ܕܥܘܦܦܐ ܕܫܒܥܐ. ܓܘ ܣܘܪܓܕܐ ܕܥܘܦܦܐ ܕܫܒܥܐ ܐܝܢܝ ܡܢܝܢܐ ܐܝܬܠܝ ܩܘܪܒܐ ܕ52؟ ܐܝܬܠܝ 49. ܫܒܥܐ ܒܝܕ ܫܒܥܐ 49 ܝܠܗ ܐܝܬܠܝ، ܩܘܪܒܐ ܕ52 ܝܠܗ. ܘܫܒܥܐ ܒܝܕ ܬܡܢܝܐ 56 ܝܠܗ. ܝܥܢܝ ܐܝܬܠܝ ܡܢܝܢܐ ܩܘܪܒܐ ܡܢ 52 ܝܠܗ 49، 56 ܓܘ جدول ضرب ܕ7. ܐܢܐ ܝܡ ܕܐܡܪܢ 49 ܦܠܚ 7، ܝܡ ܕܐܡܪܢ 56 ܦܠܚ 7، ܬܪܬܢܝ ܕܪܣܬ ܝܠܗ. ܟܘܬ ܡܐ ܦܠܚܢ، ܗܘ ܡܢܝܢܐ ܐܚܪܝܐ ܗܪ ܦܐܫ 0 ܓܘ ܬܪܬܢܝ. ܠܐܟܐ ܐܬܝܢ ܥܒܕܢ ܦܠܝܓܘܬܐ ܕܐܟܝ ܦܝܫܐ، 49 ܒܬ ܥܒܕܢ ܦܠܚ 7. ܐܡܪܢ 7 ܒܝܕ 7 49 ܝܠܗ، ܝܥܢܝ ܦܝܫܐ 7 ܘ0 ܒܨܠܐ. ܘܐܢ ܫܩܠܢ ܐܘܪܚܐ ܬܪܝܢܬܐ، 56 ܦܠܚ 7 ܟܡܐ ܝܠܗ؟ 8، ܣܒܒ 7 ܒܝܕ 8 56 ܝܠܗ ܘ0 ܒܨܠܐ. ܝܥܢܝ ܬܪܬܢܝ ܐܢܐ ܟܘܡܡܐ ܕܪܣܬ ܝܠܗ، 70 ܕܪܣܬ ܝܠܗ ܘ80 ܕܪܣܬ ܝܠܗ. ܝܥܢܝ ܐܢ ܐܡܪܚ ܩܘܪܒܐ ܕ70 ܟܝܠܘܓܪܡ ܝܐܟܠ ܝܘܡܐܝܬ ܦܝܠܐ، ܝܢ ܩܘܪܒܐ ܕ80 ܟܝܠܘܓܪܡ ܝܐܟܠ ܝܘܡܐܝܬ ܦܝܠܐ، ܬܪܬܢܝ ܕܪܣܬ ܝܠܗ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 107. ܫܘܐܠܐ ܩܕܡܝܐ: ܡܕܟܪ ܡܢܝܢܐ ܠܚܝܡܐ ܕܟܡܡܬ ܦܠܛܐ ܕܦܠܝܓܘܬܐ. ܐܝܐ ܕܐܟܝ ܡܟܡܡܢܗ؟ ܒܚܙܝܢ ܐܝܡܝ ܡܢܝܢܐ ܝܠܗ ܠܚܝܡܐ ܕܡܩܪܒܢܗ ܘܬܘܕܢ ܦܠܝܓܘܬܐ ܪܫ 4. ܐܟܐ 3 ܦܠܚ 4 ܒܘܫ ܙܥܘܪܬܐ ܝܠܗ ܠܒܪܝܐ. 33 ܐܡܪܢ ܦܠܚ 4. 33 ܦܠܚ 4 ܡܬܚܡܢܢ ܓܘ جدول ضرب ܕ4، ܐܝܬܠܝ ܡܢܝܢܐ 33؟ ܠܝܬܠܝ. ܒܣ ܐܝܬܠܝ ܡܢܝܢܐ ܩܘܪܒܐ ܕܗܘ. ܣܒܒ ܐܝܬܠܝ 4 ܒܝܕ 7 ܟܡܐ ܝܠܗ؟ 28، ܘ4 ܒܝܕ 8 ܐܝܬܠܝ 32. 28 ܘ32 ܩܘܪܒܐ ܕ33 ܝܠܗ، ܘܐܝܬܠܝ ܓܘ جدول ضرب ܕ4. ܝܥܢܝ ܐܢܝ ܬܪܝ ܡܢܝܢ̈ܐ ܡܨܢ ܡܦܠܚܢܗ ܓܘ ܩܪܒܢܬܐ ܕܕܐܘܐ ܡܢܝܢܐ. ܨܠܚ ܫܘܐܠܐ ܕܐܠܬܚ. ܓܒܝ ܐܬܘܬܐ ܠܚܝܡܬܐ ܠܟܘܢܫܐ ܡܝܬܪܐ. ܐܟܐ ܗܘܠ ܝܗܒܠܝ ܫܘܐܠܐ، ܗܘܠ ܝܗܒܠܝ اختيارات، ܡܓܒܝܢ ܐܝܢܝ ܠܦܘܢܝܐ ܬܪܝܨܐ ܓܘܗ، ܒܫܪܝܢܐ ܬܬܝܕܢ. 267 ܦܠܚ 7. ܕܐܟܝ ܡܩܪܒܢܗ ܐܘܐ ܡܢܝܢܐ؟ 2 ܦܠܚ 7 ܒܬ ܐܡܪܢ، 2 ܦܠܚ 7 ܠܒܪܝܐ، 26 ܦܠܚ 7. ܡܬܚܡܢܢ ܓܘ جدول ܕ7، ܐܝܬܠܝ ܡܢܝܢܐ 26 ܝܢ ܠܐ؟ 7 ܒܝܕ ܕܐܢܝ ܡܢܝܢ̈ܐ ܡܚܝܢ ܦܠܛ 26؟ ܠܝܬ ܟܘ ܡܢܝܢܐ ܕܡܚܝܢ ܒܝܕ 7 ܕܦܠܛ 26. ܒܣ ܐܝܬܠܝ 28. 7 ܒܝܕ 3 28 ܝܠܗ، ܝܥܢܝ ܫܘܦܐ ܕܗܝ 26 ܡܨܢ ܟܬܒܢ 28. ܡܢܝܢܐ ܐܚܪܝܐ ܦܐܫ 0. 28 ܦܠܚ 7 ܟܡܐ ܝܠܗ؟ ܐܡܪܢ 3. ܘ0 ܒܨܠܝܐ 30. ܝܥܢܝ ܐܝܢܝ ܦܘܢܝܐ ܝܠܗ؟ ܐܠܦ ܝܢ ܒܝܬ ܝܢ ܓܡܠ ܬܪܝܨܐ؟ ܓܡܠ ܝܠܗ ܬܪܝܨܐ. ܣܒܒ 30 ܗܘܠܗ ܓܘ ܓܡܠ. ܘܝܡܨܢ ܫܩܠܢ ܚܕ ܡܢܝܢܐ ܐܚܪܢܐ ܕܦܠܛ ܠܝ 40، ܘܝܡܨܢ ܫܩܠܢ ܗܘ ܡܢܝܢܐ ܕܩܡ ܫܩܠܚ ܠܗ ܘܦܠܛ ܠܢ 30، ܬܪܬܢܝ ܕܪܣܬ ܝܠܗ. ܫܘܐܠܐ ܕܬܠܬܐ. 348 ܦܠܚ 5. ܩܕܡܝܐ ܐܡܪܢ 3 ܦܠܚ 5 ܐܝܒܪܝܐ؟ ܠܝܒܪܝܐ. 34 ܦܠܚ 5، ܠܝܬܠܝ ܓܘ ܣܘܪܓܕܐ ܕ5 ܟܘ ܡܢܝܢܐ 34. ܒܣ ܐܝܬܠܝ 35، ܝܥܢܝ ܐܝܬܠܝ 5 ܒܝܕ 7 35 ܝܠܗ، ܝܥܢܝ ܫܘܦܐ ܕܐܝܐ ܝܡܨܢ ܟܬܒܢ 35، ܘܡܢܝܢܐ ܐܚܪܝܐ ܦܐܫ 0، ܦܠܚ 5 ܒܨܠܝܐ. 35 ܦܠܚ 5 ܐܡܪܢ 7 ܝܠܗ، ܘ0 ܒܨܠܝܐ ܝܥܢܝ 70. ܦܘܢܝܐ ܓܘ ܕܐܢܝ ܡܢܝ ܝܠܗ؟ ܠܐܟܐ. ܝܥܢܝ 60 ܐܘ 70 ܕܪܣܬ ܝܠܗ. 60 ܐܢ ܫܩܠܢ ܚܕ ܡܢܝܢܐ ܒܘܫ ܙܥܘܪܐ ܦܠܛ ܠܝ 60، ܘܐܢ ܫܩܠܢ 35 ܦܠܛ ܠܝ 70. ܬܪܬܢܝ ܐܘܪ̈ܚܬܐ ܬܪܝܨܐ ܝܠܗ ܬܫܪܝܬܐ. ܫܘܐܠܐ ܕܐܠܬܚ ܗܪ ܗܕܟ ܒܫܪܚ ܠܗ ܒܐܝܐ ܐܘܪܚܐ ܟܠܝܗܝ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ، ܥܒܕܬܐ ܕܦܠܝܓܘܬܐ. ܠܐܟܐ ܒܫܩܠܚ ܒܘܫ ܪܒܐ ܕܐܟܝ ܒܫܪܚ ܠܗ ܦܠܝܓܘܬܐ ܪܚܬܐ. ܫܩܠܚ ܛܘܦܣܐ. ܦܘܠܓ ܠܗ ܡܕܒܪܢܘܬܐ ܕܡܕܪܫܬܐ 265 ܩܛܥ̈ܐ ܡܢ ܘܪܩܐ ܥܠ ܚܡܫܐ ܡܠܦܢ̈ܐ ܠܚܘܦܛ̈ܐ ܐܡܢܝ̈ܐ. ܡܐ ܝܠܗ ܡܢܬܐ ܕܟܠ ܡܠܦܢܐ؟ ܡܦܘܠܐ ܠܗ ܡܕܪܣܐ 265 ܩܛܥ̈ܐ ܕܘܪܩܐ ܬܐ ܚܡܫܐ ܡܠܦܢ̈ܐ، ܐܝܬ ܗܘܐ ܠܗܝ ܚܘܦܛܐ ܐܡܢܝܐ. ܟܡܐ ܡܢܬܐ ܫܩܠ ܠܗ ܟܠ ܡܠܦܢܐ؟ ܐܟܐ ܟܢܘܫܝܬܐ ܫܘܝܐ ܝܠܗ، ܒܣ ܐܢ ܐܡܪܚ ܟܠ ܚܕ ܡܢܝܗܝ ܟܡܐ ܫܩܠ ܠܗ ܒܬ ܥܒܕܚ ܦܠܚ. 265 ܦܠܚ 5، ܒܬ ܥܒܕܢ ܦܠܚ ܪܚܬܐ. 265 ܓܘܝܐ ܕܦܠܚ ܘ5 ܒܪܝܐ ܕܦܠܚ. ܡܫܪܝܢ ܐܡܪܢ 2 ܦܠܚ 5 ܐܝܒܪܝܐ؟ ܠܝܒܪܝܐ، 2 ܒܘܫ ܝܠܗ ܙܥܘܪܬܐ ܡܢ 5. ܫܩܠܢ 26 ܦܠܚ 5. ܓܘ 26 ܟܡܐ ܚܡܫܬܐ ܐܝܬ؟ ܚܡܫܐ. ܣܒܒ 5 ܒܝܕ ܟܡܐ ܩܘܪܒܐ ܕ26 ܝܠܗ ܝܢ 26 ܦܠܛܐ؟ 5 ܒܝܕ 5 25 ܝܠܗ. ܠܐ ܝܠܗ 26 ܒܣ ܩܘܪܒܐ ܕܐܝ ܝܠܗ، ܝܥܢܝ ܚܡܫܐ ܓܗ̈ܐ ܐܝܬ ܓܘܗ. ܕܝܗ ܒܬ ܐܡܪܚ ܐܟܐ ܥܒܕܚ ܥܘܦܦܐ. 5 ܒܝܕ 5 ܒܟܬܒܢ ܠܬܚܬ 25، ܘܐܝ 26 ܕܥܒܝܕܐ ܠܝ ܦܠܚ ܒܬ ܥܒܕܢ ܒܨܪ 25. ܡܐܟܐ ܡܫܪܝܢ، ܚܕܢܝܐ ܡܢ ܚܕܢܝܐ ܘܥܣܪܬܐ ܡܢ ܥܣܪܬܐ. 6 ܒܨܪ 5 ܚܕ، 2 ܒܨܪ 2 ܣܝܦܪ ܦܪܩ ܠܗ. ܕܝܗ ܡܨܠܢ ܐܦ 5 ܡܢܗ ܕܝܗ، ܦܝܫܐ ܠܝ 15. ܕܐܬܝܢ ܐܡܪܢ 15 ܦܠܚ 5. 15 ܟܡܐ 5 ܐܝܬ ܓܘܗ؟ ܬܠܬܐ ܓܗ̈ܐ، ܣܒܒ ܬܠܬܐ ܒܝܕ 5 15 ܝܠܗ، ܬܠܬܐ ܐܝܟܐ ܒܟܬܒܢܗ ܥܠܠ. ܠܐܟܐ ܐܡܪܢ ܥܘܦܦܐ ܝܠܗ. ܡܛܐ ܠܢ ܬܠܬܐ. ܬܠܬܐ ܒܝܕ 5 ܒܬ ܐܡܪܢ 15 ܐܝܟܐ ܒܟܬܒܢܗ ܠܬܚܬ. ܠܐ ܕܘܟܐ ܕܝܘܚ ܡܛܝܐ ܬܡܐ ܒܟܬܒܚ ܠܗ، ܘܠܐܟܐ ܒܘܨܪܐ ܝܥܒܕܚ. 5 ܒܨܪ 5 ܣܝܦܪ، ܘ1 ܒܨܪ 1 ܣܝܦܪ. ܝܥܢܝ ܦܠܛܬ ܦܠܝܓܘܬܐ ܟܡܐ ܦܠܛ ܠܗ؟ 53. ܟܠ ܡܠܦܢܐ ܫܩܠ ܠܗ 53 ܘܪܩܐ، ܘܟܘ ܡܢܕܝ ܠܐ ܝܠܗ ܙܝܕܐ. ܕܐܟܝ ܡܫܪܪܢ ܦܘܢܝܐ ܬܪܝܨܐ ܝܠܗ ܐܢ ܠܐ؟ ܐܡܪܢ ܐܝܐ 53 ܒܬ ܥܒܕܢܗ ܒܝܕ 5. ܟܡܐ ܦܠܛܐ ܠܝ؟ 265 ܘܪܩܐ، ܝܥܢܝ ܦܘܢܝܐ ܕܝܢ ܬܪܝܨܐ ܝܠܗ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 109. ܡܫܪܚ ܡܢ ܫܘܐܠ 2، ܬܚܒ ܒܝܬܘܬܐ ܕܪܩܡܐ ܩܕܡܝܐ ܓܘ ܦܠܛܐ ܕܦܠܝܓܘܬܐ. ܟܡ ܦܠܚ. ܒܚܙܚ ܐܝܢܝ ܒܝܬܘܬܐ ܝܘܚ ܥܒܕܐ ܦܠܚ، بعدين ܒܬ ܥܒܕܚ ܦܠܚ. ܐܟܐ ܐܝܬ ܠܝ ܚܕܢܝܐ ܘܥܣܪܬܐ، ܩܕܡܝܐ ܡܫܪܝܢ ܥܒܕܢ ܥܣܪܬܐ ܦܠܚ. ܬܠܬܐ ܟܡܐ ܐܫܬܐ ܐܝܬ ܓܘܗ؟ ܬܠܬܐ ܠܝܬ ܟܘ ܐܫܬܐ ܓܘܗ، ܬܠܬܐ ܒܘܫ ܝܠܗ ܙܥܘܪܬܐ ܡܢ ܐܫܬܐ. 38 ܦܠܚ ܐܫܬܐ، 38 ܐܢ ܡܦܠܢܗ ܠܐܫܬܐ ܡܬܚܡܢܢ. ܐܫܬܐ ܒܝܕ ܟܡܐ ܦܠܛ 38 ܝܢ ܩܘܪܒܐ 38؟ ܐܢܐ ܐܝܬ ܠܝ ܐܫܬܐ ܒܝܕ ܐܫܬܐ 36 ܝܠܗ، ܩܘܪܒܐ 38 ܝܠܗ. ܐܢ ܫܩܠܢ ܐܫܬܐ ܒܝܕ ܫܒܥܐ ܦܝܕܢܗ 38، ܐܢܐ ܠܐ ܒܥܝܢ ܦܝܕܢܗ 38. ܝܥܢܝ ܒܫܩܠܢ ܐܫܬܐ ܒܝܕ ܐܫܬܐ. 38 ܦܠܚ ܐܫܬܐ ܐܡܪܢ ܟܡܐ؟ ܐܫܬܐ، ܐܫܬܐ ܥܠܠ ܒܟܬܒܢܗ. ܐܟܐ ܡܐ ܐܝܬ ܠܝ؟ ܥܘܦܦܐ. ܒܬ ܥܒܕܢ ܒܝܕ ܐܫܬܐ ܒܝܕ ܐܫܬܐ 36. ܒܬ ܥܒܕܚ ܒܘܨܪܐ ܥܠܝܐ ܡܢ ܬܚܬܝܐ. ܬܡܢܝܐ ܒܨܪ ܐܫܬܐ ܬܪܝ ܘܬܠܬܐ ܒܨܪ ܬܠܬܐ ܦܝܫܐ ܣܝܦܪ. ܝܥܢܝ ܐܝܬ ܠܝ ܦܠܛܐ ܕܦܠܝܓܘܬܐ ܐܫܬܐ ܘܦܝܫܢ̈ܐ ܬܪܝ. ܐܢ ܒܥܝܢ ܡܫܪܪܢ ܦܘܢܝܐ ܬܪܝܨܐ ܝܠܗ ܐܢ ܠܐ، ܒܬ ܥܒܕܢ ܐܫܬܐ ܒܝܕ ܐܫܬܐ ܟܡܐ؟ 36. ܡܙܝܕܢ ܝܢܐ ܬܪܝ ܪܫܐ ܦܝܫܐ 38. ܘܫܘܐܠܐ ܕܝܢ ܡܐ ܝܠܗ؟ 38 ܝܠܗ، ܝܥܢܝ ܬܪܝܨܐ ܚܫܝܪܝ ܠܗ. ܫܩܠܚ ܫܘܐܠ 3. 81 ܦܠܚ 4 ܡܫܪܝܢ. ܬܡܢܝܐ ܦܠܚ ܐܪܒܥܐ ܟܡܐ؟ ܬܡܢܝܐ ܟܡܐ ܐܪܒܥܐ ܐܝܬ ܓܘܗ؟ ܬܪܝ، ܣܒܒ ܬܪܝ ܒܝܕ ܐܪܒܥܐ ܬܡܢܝܐ ܝܠܗ. ܘܕܝܗ ܬܪܝ ܒܟܬܒܢܗ ܥܠܠ، ܒܬ ܥܒܕܢ ܥܘܦܦܐ. ܐܡܪܢ ܬܪܝ ܒܝܕ ܐܪܒܥܐ ܟܡܐ ܝܠܗ؟ ܬܡܢܝܐ. ܒܟܬܒܢܗ ܚܘܬ ܬܡܢܝܐ ܘܓܪܫܢ ܚܛܐ. ܠܐܟܐ ܡܐ ܥܒܕܚ؟ ܒܘܨܪܐ. ܬܡܢܝܐ ܒܨܪ ܬܡܢܝܐ ܣܝܦܪ ܘܚܕ ܒܨܠܝܐ. ܚܕ ܦܠܚ ܐܪܒܥܐ ܠܐ ܒܪܝܐ. ܐܟܐ ܐܝܓܗ ܕܗܘܐ ܠܝ ܡܢܝܢܐ ܐܚܪܝܐ ܘܠܐ ܩܒܠ ܦܠܝܓܘܬܐ، ܟܐ ܡܬܚ ܣܝܦܪ ܥܠܠ، ܚܫܒܚ ܠܗ، ܝܥܢܝ ܐܝܓܗ ܕܠܐ ܩܒܠ ܦܠܝܓܘܬܐ ܡܬܚ ܣܝܦܪ. ܦܝܫܐ 20 ܥܠܠ. ܕܝܗ 20 ܒܝܕ ܐܪܒܥܐ ܟܡܐ ܝܠܗ؟ ܬܡܢܝ. ܘܚܕ ܡܙܝܕܢ ܪܫܐ ܦܝܫܐ 81، ܝܥܢܝ ܦܠܛܐ ܕܐܝܐ ܦܠܝܓܘܬܐ ܬܪܝܨܐ ܝܠܗ. ܫܘܐܠ ܕܐܪܒܥܐ، 182 ܦܠܚ ܬܪܝ. ܩܕܡܝܐ ܡܫܪܝܢ ܚܕ ܦܠܚ ܬܪܝ ܒܘܫ ܝܠܗ ܙܥܘܪܬܐ ܠܐ ܒܪܝܐ، ܒܫܩܠܢ 18. 18 ܟܡܐ ܬܪܝ ܐܝܬ ܓܘܗ؟ ܬܫܥܐ، ܣܒܒ ܬܪܝ ܒܝܕ ܬܫܥܐ 18 ܝܠܗ، ܒܟܬܒܢܗ ܬܫܥܐ ܥܠܠ، ܒܬ ܥܒܕܢ ܥܘܦܦܐ. ܬܫܥܐ ܒܝܕ ܬܪܝ 18، ܒܟܬܒܢܗ ܚܘܬ 18. 18 ܒܨܪ 18 ܦܝܫܐ ܠܝ ܣܝܦܪ، ܘܬܪܝ ܒܨܠܝܐ. ܬܪܝ ܦܠܚ ܬܪܝ، ܬܪܝ ܟܡܐ ܬܪܝ ܐܝܬ ܓܘܗ؟ ܚܕ. ܚܕ ܒܝܕ ܬܪܝ ܒܟܬܒܢܗ ܠܬܚܬ ܚܘܬ ܬܪܝ، ܒܬ ܥܒܕܢ ܒܘܨܪܐ ܦܝܫܐ ܣܝܦܪ. ܝܥܢܝ 91 ܝܠܗ ܦܠܛܐ ܕܦܠܝܓܘܬܐ ܘܟܘ ܡܢܕܝ ܠܝܬ ܠܝ ܦܝܫܢ̈ܐ، ܣܝܦܪ ܦܝܫܢ̈ܐ. ܐܢ 93 ܥܒܕܢܗ ܒܝܕ ܬܪܝ ܦܠܛܐ 182. ܬܪܝܨܐ ܝܠܗ ܦܘܢܝܐ ܕܝܢ. ܘܗܕܟܐ ܒܫܪܚ ܠܗ ܟܠܗ ܕܘܪܫܐ ܕܐܘܐ ܡܠܘܐܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܘܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܡܠܘܐܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ ܐܝܬܠܢ ܣܝܦܪ ܓܘ ܦܠܝܓܘܬܐ. ܓܘ ܕܐܘܐ ܡܠܘܐܐ ܒܫܩܠܚ ܐܝܡܢ ܒܟܬܒܚ ܣܝܦܪ ܓܘ ܦܠܝܓܘܬܐ ܘܐܝܡܢ ܠܐ ܟܬܒܚ ܠܗ. ܫܩܠܚ ܛܘܦܣܐ. ܟܠܐ ܠܗ ܡܡܛܝܢܐ ܕܒܠܕܪܐ 432 ܓܗ̈ܐ ܓܘ ܡܬܚܐ ܕܐܪܒܥ ܫܥ̈ܐ. ܟܡܐ ܓܗ̈ܐ ܟܠܐ ܠܗ ܓܘ ܟܠ ܫܥܬܐ؟ ܓܘ ܟܠ ܐܪܒܥ ܫܥ̈ܐ ܟܠܐ ܠܗ 432 ܓܗ̈ܐ. ܒܥܝܚ ܝܕܥܚ ܟܠ ܫܥܬܐ ܟܡܐ ܟܠܐ ܠܗ. ܒܬ ܐܡܪܢ 432 ܦܠܚ ܐܪܒܥܐ، ܒܟܬܒܢܗ ܦܠܚ ܪܚܬܐ. ܪܩܡܐ ܩܕܡܝܐ ܓܘܝܐ ܕܦܠܚ ܘܪܩܡܐ ܬܪܝ ܒܪܝܐ ܕܦܠܚ، ܒܬ ܥܒܕܢܗ ܦܠܚ ܪܚܬܐ. ܓܘ ܦܠܚ ܪܚܬܐ ܐܡܪܢ ܐܟܐ ܘܐܟܐ ܥܒܕܚ ܦܠܚ، ܒܝܢ ܕܐܢܝ ܬܪܝ ܡܢܝܢ̈ܐ ܕܥܠܠ ܥܒܕܚ ܒܝܕ ܘܐܢܐ ܕܠܬܚܬ ܟܠܝܗܝ ܒܘܨܪܐ ܥܒܕܚ. ܡܫܪܚ ܠܐܟܐ ܐܝܬ ܠܝ ܚܕ ܪܩܡܐ، ܐܦ ܐܟܐ ܒܬ ܥܒܕܢ ܚܕ ܪܩܡܐ ܦܠܚ ܕܗܘ، ܚܕ ܪܩܡܐ ܡܐܟܐ ܒܫܩܠܢ ܡܢ ܕܐܘܐ ܪܩܡܐ. ܒܬ ܐܡܪܢ ܐܪܒܥܐ ܦܠܚ ܐܪܒܥܐ، ܐܪܒܥܐ ܟܡܐ ܐܪܒܥܐ ܐܝܬ ܓܘܗ؟ ܚܕ. ܐܝܟܐ ܒܟܬܒܢܗ ܚܕ؟ ܥܠܠ. ܕܝܗ ܐܢܐ ܒܬ ܥܒܕܢ ܥܘܦܦܐ. ܚܕ ܒܝܕ ܐܪܒܥܐ، ܐܪܒܥܐ. ܐܪܒܥܐ ܐܝܟܐ ܒܟܬܒܢܗ؟ ܠܬܚܬ، ܒܬ ܥܒܕܚ ܒܨܪ ܠܬܚܬ ܐܡܪܢ. 14 4 0، ܕܝܗ ܦܪܩ ܠܝ، ܡܨܠܢ ܪܩܡܐ 2. ܚܕ ܚܕ ܐܢܐ ܪܩܡܐ ܕܝܠܗ ܓܘ ܫܘܐܠܐ ܡܨܠܚ ܠܗ ܒܪܝܙܐ. ܡܛܐ ܠܝ ܪܩܡܐ ܬܪܝܢܐ ܓܘ ܕܐܘܐ ܡܢܝܢܐ، ܪܩܡܐ 3 ܒܨܠܐ. ܕܝܗ ܒܬ ܐܡܪܢ 3 ܦܠܓ 4. ܐܝܓܗ ܕܡܨܠܢ ܚܕ ܡܢ ܪܩܡܐ ܐܣܝܐ ܠܐܟܐ ܘܠܐ ܩܒܠܐ ܦܠܝܓܘܬܐ، ܡܐ ܡܬܢ ܣܝܦܪ ܠܥܠ، ܣܒܒ 3 ܒܘܫ ܝܠܗ ܙܥܘܪܬܐ ܡܢ 4 ܠܒܪܝܐ. ܝܥܢܝ ܦܠܛܐ ܦܠܛ ܣܝܦܪ ܠܐܟܐ، ܒܟܬܒܚ ܣܝܦܪ. ܘܡܫܢܚ ܪܩܡܐ ܐܚܪܢܐ ܡܨܠܚ ܠܗ، ܪܩܡܐ 2 ܕܝܗ ܡܨܠܢ ܡܢ ܕܝ ܦܝܫܐ ܟܡܐ؟ 32. 32 ܒܕ ܥܒܕܢ ܦܠܓ 4، ܐܝ ܒܪܝܐ 32 ܦܠܓ 4. 32 ܟܡܐ 4 ܐܝܬ ܓܘܗ؟ 8، ܣܒܒ 4 ܒܝܬ 8 32 ܝܠܗ. ܕܝܗ ܒܬ ܐܡܪܚ 8 ܒܝܬ 4 ܗܪ ܦܝܫܐ 32، ܠܐܟܐ ܒܬ ܥܒܕܚ ܒܘܨܪܐ، ܦܐܫ 32 ܒܨܪ 32 ܦܝܫܐ ܣܝܦܪ. ܝܥܢܝ ܦܠܛܐ ܕܦܠܝܓܘܬܐ ܝܠܗ 108 ܘܦܝܫܢܐ ܣܝܦܪ. ܕܐܟܝ ܡܫܪܪܚ ܡܢ ܦܘܢܝܐ ܐܢ ܬܪܝܨܐ ܝܠܗ ܐܢ ܠܐ؟ 108 ܐܢ ܥܒܕܢܗ ܒܝܬ 4 ܦܠܛܐ ܠܝ 432. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܕܘܪܫܐ ܦܬܐ 111. ܒܫܪܚ ܫܘܐܠ 2 ܘ7 ܘ8، ܘܐܢܐ ܫܘܐܠ ܐܚܪܢܐ ܟܠܝܗܝ ܢܦܣ ܕܐܘܪܚܐ ܒܫܪܚ ܠܗܝ. ܡܫܪܚ ܒܫܘܐܠܐ ܬܪܝܢܐ، 406 ܦܠܓ 3. ܡܫܪܝܢ ܩܕܡܝܐ، 4 ܒܬ ܥܒܕܚ ܦܠܓ 3، ܚܕ ܪܩܡܐ ܡܢ ܚܕ ܪܩܡܐ. 4 ܟܡܐ 3 ܐܝܬ ܓܘܗ؟ ܚܕ. ܐܟܐ ܡܝ ܥܒܕܚ ܥܘܦܦܐ، ܚܕ ܒܝܬ 3 3، ܒܟܬܒܢ ܚܘ 4 ܘܒܓܪܫܚ ܚܛܐ. ܕܝܗ 4 ܒܬ ܥܒܕܢ ܒܨܪ 3، 4 ܒܨܪ 3 ܚܕ ܝܠܗ. ܘܐܡܪܢ ܕܝܗ ܡܨܠܚ ܚܕ ܪܩܡܐ ܐܚܪܢܐ، ܪܩܡܐ 2 ܡܛܐ ܠܢ، ܣܝܦܪ ܡܨܠܚ ܠܗ، ܣܝܦܪ ܡܨܠܢ ܠܟܣ ܚܕܟܡܐ ܦܐܫ 10. ܕܝܗ ܒܬ ܐܡܪܢ 10 ܦܠܓ 3. 10 ܟܡܐ 3 ܐܝܬ ܓܘܗ؟ 3. 3 ܒܝܬ 3 9 ܝܠܗ، ܝܥܢܝ ܩܘܪܒܐ ܕ10 ܝܠܗ، ܕܪܣܬ ܝܠܗ. ܒܟܬܒܚ 9 ܠܬܚܬ، ܒܬ ܥܒܕܢ ܒܘܨܪܐ ܠܐܟܐ، 10 ܒܨܪ 9 ܦܝܫܐ ܚܕ، ܘܐܝܬ ܠܝ ܪܩܡܐ 3 ܠܐ ܝܘܢ ܡܘܨܠܝܐ، ܐܝܬ ܠܝ 6، ܡܨܠܢ ܠܟܣ ܚܕ ܦܝܫܐ 16. 16 ܦܠܓ 3 ܐܝ ܒܪܝܐ ܠܝ ܡܬܚ ܣܝܦܪ ܠܥܠ، ܣܒܒ 16 ܗܘܠܗ ܩܒܠܐ ܪܫ 3. 16 ܟܡܐ 3 ܐܝܬ ܓܘܗ؟ ܡܬܚܡܢܢ ܚܕ ܪܩܡܐ ܡܚܝܢ ܒܝܬ 3 ܦܠܛ 16 ܝܢ ܩܘܪܒܐ ܕ16، ܐܝܬ ܠܝ 5، 5 ܒܝܬ 3 ܦܠܛܐ ܠܝ 15، 15 ܩܘܪܒܐ ܕ16 ܝܠܗ، ܕܪܣܬ ܝܠܗ. ܕܝܗ ܒܬ ܥܒܕܢ ܒܘܨܪܐ، 16 ܒܨܪ 15 ܦܝܫܐ ܚܕ. ܝܥܢܝ ܦܠܛܐ ܕܐܝܐ ܦܠܝܓܘܬܐ ܝܠܗ 135 ܘܦܝܫܢܐ ܚܕ. ܫܘܐܠ ܕ7، 609 ܦܠܓ 3. ܡܫܪܝܢ ܪܩܡܐ ܩܕܡܝܐ ܒܬ ܥܒܕܢ ܦܠܓ، 6 ܦܠܓ 3. 6 ܟܡܐ 3 ܐܝܬ ܓܘܗ؟ 2. 2 ܒܝܬ 3 6، ܒܟܬܒܢ ܚܘ 6، ܒܬ ܥܒܕܢ 6 ܒܨܪ 6 ܦܝܫܐ ܣܝܦܪ. ܕܝܗ ܡܨܠܚ ܪܩܡܐ ܬܪܝܢܐ، ܡܘܨܠܐ ܠܝ ܪܩܡܐ ܬܪܝܢܐ ܡܐ ܝܠܗ؟ ܣܝܦܪ. ܐܘܐ ܠܐ ܝܠܗ ܦܝܫܢܐ، ܐܘ ܡܢ ܪܩܡܐ ܐܣܝܐ ܝܠܗ، ܕܝܗ ܐܟܐ ܦܝܫܢܐ ܗܘܐ ܐܘܐ ܣܝܦܪ ܩܕܡܝܐ، ܦܠܛܐ ܕܒܘܨܪܐ ܝܠܗ ܦܠܝܛܐ، ܠܐ ܥܒܕܢ ܦܠܓ 3 ܒܫܒܩܢ. ܒܣ ܐܘܐ ܣܝܦܪ ܬܪܬܝ ܡܢ ܫܘܐܠܐ ܝܘܢ ܡܘܨܠܝܬܐ ܠܗ، ܐܢ ܣܝܦܪ ܡܨܠܢ ܡܢ ܫܘܐܠܐ ܓܪܓ ܥܒܕܢ ܦܠܓ. ܒܬ ܐܡܪܢ ܣܝܦܪ ܦܠܓ 3 ܠܝ ܒܪܝܐ، ܠܝ ܒܪܝܐ ܝܥܢܝ ܒܟܬܒܢ ܣܝܦܪ ܠܥܠ ܘبعدين ܡܨܠܢ ܐܘ ܪܩܡܐ ܕܝܠܗ ܒܬܪ ܕܗܘ 9 ܕܝܗ ܡܨܠܚ ܠܗ. ܕܝܗ ܒܬ ܐܡܪܚ 9 ܦܠܓ 3، ܓܘ 9 ܟܡܐ 3 ܐܝܬ؟ 3. ܕܝܗ ܒܬ ܥܒܕܚ 3 ܒܝܬ 3 ܟܡܐ؟ 9. 9 ܒܨܪ 9 ܦܝܫܐ ܣܝܦܪ ܦܘܢܝܐ ܠܬܚܬ. ܝܥܢܝ ܦܠܛܐ ܕܐܝܐ ܦܠܝܓܘܬܐ ܝܠܗ 203. ܕܐܟܝ ܡܫܪܪܢ ܡܢ ܦܘܢܝܐ ܕܝܝ؟ 203 ܥܒܕܢ ܒܝܬ 3 ܦܠܛܐ ܠܝ 609. ܫܘܐܠ 8، ܐܝܬ ܠܝ 818 ܦܠܓ 8. ܩܕܡܝܐ ܡܫܪܝܢ 8 ܦܠܓ 8، 8 ܦܠܓ 8 ܚܕ، ܒܟܬܒܢ ܠܥܠ، ܚܕ ܒܝܬ 8 ܒܟܬܒܢ ܠܬܚܬ 8، ܒܬ ܥܒܕܢ ܒܘܨܪܐ، ܦܝܫܐ ܣܝܦܪ. ܕܝܗ ܡܨܠܢ ܪܩܡܐ ܬܪܝܢܐ ܓܘ ܕܐܘܐ ܡܢܝܢܐ، ܪܩܡܐ ܬܪܝܢܐ ܝܠܗ ܚܕ. ܐܝܓܗ ܕܡܨܠܢ ܪܩܡ ܚܕ ܚܕ ܒܬ ܥܒܕܢ ܦܠܓ، ܐܢ ܠܐ ܩܒܠ بعدين ܡܨܠܢ ܐܘ ܐܚܪܢܐ. ܕܝܗ ܒܬ ܐܡܪܢ ܚܕ ܦܠܓ 8، ܚܕ ܦܠܓ 8 ܠܝ ܒܪܝܐ ܒܙܥܘܪܬܐ ܝܠܗ، ܡܐ ܒܟܬܒܢ ܠܐܟܐ؟ ܣܝܦܪ. ܘܕܝܗ ܒܬ ܐܬܝܢ ܡܨܠܢ ܪܩܡܐ ܐܚܪܝܐ ܕܝܠܗ 8. ܕܝܗ ܚܕ ܘ8 ܦܝܫܝ ܠܝ 18. 18 ܟܡܐ 8 ܐܝܬ ܓܘܗ؟ 2. 2 ܒܝܬ 8 ܟܡܐ؟ 16. 18 ܒܨܪ 16 ܦܝܫܝ ܠܝ 2. ܝܥܢܝ ܦܠܛܐ ܕܦܠܝܓܘܬܐ ܝܠܗ 108 ܘܦܝܫܢܐ 2. ܕܘܪܫܐ ܕܝܢ ܕܐܘܐ ܡܠܘܐܐ ܦܪܩ ܠܗ، ܡܠܘܐܐ ܐܚܪܝܐ ܡܢ ܕܐܘܐ ܦܣܘܩܐ ܠܐ ܫܩܠܚ ܠܗ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܟܬܒܐ ܕܝܢ. ܒܚܝܠܐ ܕܐܠܗܐ ܟܠܝܟܘܢ ܗܘܝܬܘܢ ܢܨܝܚ̈ܐ. ܦܘܫܘܢ ܒܫܝܢܐ.